ແມ່ນຫຍັງ? ເຮັດເຟືອງໝາກຂາມ. ໂອ້ຍ ທັກ ໝາກມ່ວງ. ສະບາຍດີທຸກຄົນ. ສະບາຍດີພີ່ນ້ອງ. ໃຜມາໃຫ້ນີ້? ປ້າບຸກ. ໃຫຍ່ຂຽວ. ແມ່ນ. ໂອ້ຍ ເພິ່ນຊື້ເຫັດເຟືອງກັບໝາກຂາມມາຕ້ອນເຖົ້າແມ່. ຖືເຂົ້າໄປຫາເຖົ້າແມ່ກ່ອນ. ເອົາ ທັກທາຍສະບາຍດີທຸກຄົນ ພົບພໍ້ກັນຍາມຄ່ຳໆ. ບັກຫຳຕື່ມໄຟລູກ ຕື່ມຖ່ານ ປີ້ງເຫັດເຟືອງປົ່ນສູ່ແມ່ເຖົ້າກິນ. ໜຶ້ງເຂົ້າສຸກແຕ່ເວັນພຸ້ນ ບໍ່ມີແນວເຮັດກິນມື້ນີ້. ຕື່ມຖ່ານເດີ ຈັກໜ້ອຍແມ່ມາເດີ ແມ່ຖາມແມ່ເຖົ້າກ່ອນ. ເຖົ້າແມ່ກໍນອນ ເຂົ້ານອນແຕ່ເວັນ ເພິ່ນໜາວ ເພິ່ນວ່າ. ໜາວເລີຍ. ໜາວ ພີ່ຊ່າງ ບັດເດືອນ 5 ເດືອນ 6 ກໍຍັງໜາວຢູ່ ປີນີ້ໜາວຫຼາຍໆ. ອ້າວ ຂອງຝາກຈາກລູກສາວກົກ. ໂອ້ ໜັກເຕີບເດ້ແມ່ເອີຍ. ໂອ້ ວາຍ ມີຫຍັງແດ່ນະກໍ? ຢ່າວົນ ຢ່າວົນແມ່. ປາດໂທ້ ແຄ່ວ່າຫຼາຍແທ້ ແຄ່ວ່າໜັກ. ອີຫຍັງ ຄືວ່າໝາກມ່ວງບໍ່ນີ້ນະ? ແກ້ວກະ ໝາກຂາມ. ຫ້ວຍ ມາລຸງພຸງພວກ ຄອມເອີຍ ເອົາມີດມາຕັດແດ່ຫຳ. ມີດມາຕັດໃຫ້ແມ່ເຖົ້າເບິ່ງແດ່ ມີຫຍັງນີ້? ລູກສາວກົກເພິ່ນມາແຕ່ອັນໃນເມືອງ ເພິ່ນຂຶ້ນໄປສະຫວັນ ເພິ່ນໄປອັນນ່າ ສົ່ງສະການພີ່ນ້ອງເສຍ ແຕ່ວ່າອັນແມ່ຄອມເຮົາບໍ່ໄດ້ຂຶ້ນໄປນຳ ແມ່ຄອມຫາງຍາວ ຝາກແຕ່ອັນເງິນກັບເຂົ້າສານໄປກິນທານນຳເພິ່ນເນາະ ອ້າຍ ລູກປ້າ ຢູ່ສະຫວັນ ເພິ່ນເສຍຊີວິດຕັ້ງແຕ່ມື້ອັນແຜ່ນດິນໄຫວຢູ່ປະເທດໄທພຸ້ນແຫຼະເນາະ ມື້ວັນທີ 28 ບໍ 28 ບໍ ຫຼື 29 ນີ້ແຫຼະ. ຟັງຂ່າວເບິ່ງຂ່າວຢູ່ ເຮົາບໍ່ຈື່ເພິ່ນນັ້ນ. ໂອ້ ອີຫຍັງເດ້ລູກເອີຍ? ຮະ ເຫັດເຟືອງບໍ? ເອົາ ຜູ້ຍາດກ້ອງກະຍາດ ເອົາ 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 ເຫັດເຟືອງ. ເອົາເຫັດເຟືອງໄປລ້າງນ້ຳ ເອົາໄປໃສ່ກະຊາມ ແມ່ຊິນຳໄປລ້າງນຳຫຼັງ. ໂອ້ຍ ລວຍເອີຍ ມືກ້ອງກະຍາດສະໜັ່ນຫວັ່ນໄຫວ. ເວີຍ ມ່ວງສຸກເນາະ ມ່ວງສຸກ. ວ່າໄດ້ບັດນີ້ ວ່າແນວໃດ? ອ້າວ ຈັກແນວເວົ້າ ໃຫ້ພອນລູກຫຼານລະຫວາ ເຂົາເຈົ້າຊື້ແນວຢູ່ແນວກິນມາໃຫ້ ລູກສາວກົກເພິ່ນນະ ແມ່ໃຫຍ່ຂຽວນະ. ນີ້ເດີແມ່ເງິນເດີ ໝາກມ່ວງກໍມາຮອດແລ້ວ ໝາກຂາມກໍມາຮອດແລ້ວ ເຫັດກໍມາຮອດແລ້ວ. ແມ່ເຖົ້ານັ່ງຢູ່ໃນບ່ອນນອນ ແມ່ເຖົ້າໜາວ. ຍັງບໍ່ທັນໄດ້ຊ້ອນກັບຜ້າຫົ່ມ. ອ້າວ ໃຫ້ເຈົ້າຢູ່ດີມີແຮງເດີ ພ້ອມຄອບຄົວເຈົ້າ ໃຫ້ເຮັງໆ ລວຍໆ ໂຊກດີໜານ້ອຍ ມີເງິນ ກໍເທົ່ານີ້ແຫຼະຫວາ. ຈັກແລ້ວແຕ່ແມ່ແລ້ວເຮີ້ຍແມ່. ອອກຈາກໃຈຈິງເພິ່ນວ່າ. ເພິ່ນຝາກຢູ່ເລື້ອຍດອກ ແມ່ໃຫຍ່ຂຽວນະ ແນວຢູ່ແນວກິນນະ ໄດ້ກິນນຳເພິ່ນເລື້ອຍຢູ່ ຝາກມາໃຫ້ເຖົ້າແມ່ຫັ້ນແຫຼະ. ບໍ່ໄດ້ຂາດດອກ ເຂົາກໍໄດ້ ຝາກຢູ່ເລື້ອຍ. ເດືອນໜຶ່ງເປັນເທົ່າໃດເທື່ອເນາະ. ບໍ່ໄຫວແລ້ວແຫຼະ. ເພິ່ນໄດ້ຫຍັງໄດ້ນັ້ນໄດ້ນີ້ ເພິ່ນກໍແບ່ງມາໃຫ້ຫຼານສາວເພິ່ນເນາະ. ເຖົ້າແມ່ນີ້ເປັນອັນຫຼານສາວຂອງແມ່ໃຫຍ່ຂຽວ ເປັນນ້າ ເປັນນ້ອງສາວຫຼ້າເອື້ອຍເພິ່ນ. ເອົາ ເຮົາໄປເຮັດກິນສູ່ແມ່ກິນກ່ອນບັດນີ້. ໃຫ້ເອົາໄປມ້ຽນບໍ່ນີ້? ໄປລູກ ໄປຜິງໄຟຢູ່ເຕົາພຸ້ນ. ໂອ້ຍ ບໍ່ທັນຢາກໄປ ໜາວ. ປົ່ນເຫັດເນາະມື້ນີ້ເນາະ. ໂອເຄ ໂອເຄ. ພໍແຕ່ໄດ້ມາ ພໍ່ຄອມເພິ່ນກໍຈັດການໂລດພີ່ນ້ອງເອີຍ ປີ້ງເຫັດຕຳປົ່ນສູ່ເຖົ້າແມ່ກິນມື້ນີ້ເນາະ. ທາງອັນເອື້ອຍເພິ່ນຊື້ມາໃຫ້ ຊື້ມາຕ້ອນນ້າສາວເພິ່ນ ໝາກຂາມ ໝາກມ່ວງ ເຫັດເຟືອງ. ເຫັດເຟືອງນີ້ຖືກກັບອັນແຂ້ວເຖົ້າແມ່ເນາະ ເຖົ້າແມ່ເພິ່ນແຂ້ວເພິ່ນຫຼອນຫຼາຍແຫຼະ. ຕຳໝຸ່ນໆ ຄຳເຂົ້າຄຸຍ. ຖ່ານຄືແຕກແທ້. ຖ່ານບໍ່ຫຼອດ ມັນທຳເໝືອນຖ່ານແດງ. ເຫັດເຟືອງ ເພື່ອທຳຄວາມສະອາດ ລ້າງ. ບັກໄຂ່ບັກລວຍໃຫ້ຫານົມ ມື້ແລງໄດ້ຊິມີນົມໃຫ້ຄົນເຖົ້າ. ໃຫ້ແລ້ວວ່າ ເຂົາກໍເພິ່ນໃຫ້ຄືນ. ຈັກແລ້ວ ແຕ່ລະມື້ມັນໄດ້ກິນຫະ ມື້ນີ້ກິນເບິດລະສາມປ່ອງ. ຄືມື້ກ່ອນໃຫ້ໄວ້ໃຫ້ຂ້າ ຄືເພິ່ນກິນເບິດ. ໃນໃສ? ໃຜຊິໄວ້ໃສ? ເຂົາກິນເບິດດອກ ຂ້ອຍກໍບໍ່ໄດ້ເອົາໄວ້ເດ້. ກິນເບິດມື້ລະສາມສີ່ປ່ອງພຸ້ນ. ດຽວໄປລ້າງເຫັດຊ່ອຍພໍ່ຄອມກ່ອນພີ່ນ້ອງ ຈັກໜ້ອຍຈັ່ງພໍ້ກັນອີກເທື່ອໜຶ່ງເນາະ. ປີ້ງເຫັດເຟືອງ. ສະບາຍດີປ້າລຸງ. ເອົາ ເຊມາໃສ່ກັນອີກລະ. ລວຍ ສະບາຍດີ ສະບາຍດີ ສະບາຍດີລວຍ. ສະບາຍດີແລ້ວ ສະບາຍດີລຸງ. ສະບາຍດີລຸງ ໂອ້ຍ ສະບາຍດີລຸງ ກົ້ມຫົວລົງກູສູ່ຢູ່. ສະຫວັນລົບຄູ່ເລີຍ. ຍ້ອນເຂົາລົບຄູ່ເຮີ້ຍ. ປ້າ ໂຕທ້ອງລວຍຄືເບັງແທ້ລວຍ. ເບັງຈັ່ງໃດກໍທ້ອງແຕກ. ປຸງໃຫ້ຄົນແດ່ເຖົ້າ ໃສ່ແຕ່ແປ້ງນົວກັບນ້ຳປາລະຢາເນາະແມ່. ຄືນຢູ່ຫຳ. ຫຍັງ? ກິນຫຍັງ? ອ້າຍຊິປົ່ນເຫັດສູ່ແມ່ເຖົ້າກິນ. ກິນຫຍັງ? ປົ່ນເຫັດສູ່ເຖົ້າກິນ. ເຈົ້າກໍຢ່າວົນກວ່າເຖົ້າລວຍ ຍັງບໍ່ທັນສຸກເບິດ. ເອົາ ເຮັດດີໆ ຄົກຊິແຕກແລ້ວ. ເອົາ ຜູ້ຕຳກະ ເອົາ ເຫ່ຍກະເກັບບໍ່ຄອມ ເກັບເລັມຂອງລາຄາແພງບໍ່ຄອມ. ລາຄາແພງ. ງວດນີ້ຕຳສ່ຳນີ້ໄປກ່ອນ ຢ້ານແມ່ເຖົ້າຢາກກິນເຂົ້າແຮງ. ລວຍ ໄປເອົາຖ້ວຍມາ ລວຍ. ເສີບຈານ ລວຍ ໃສ່ໄດ້ຍ້ອນແດ່. ຖ້ວຍບ່ວງມາ. ບໍ່ໄດ້ກິນຊ້ຳ. ໂອ້ ຄືແທ້ຄອມ ຄືແທ້ນະ. ໂອ້ ໝໍນີ້ເຮັດເປັນເວີຍ. ຊີມດູ ຊີມເບິ່ງດູຫຳ ເຈົ້າວ່າເຄັມ. ເຄັມຫຼືຫວານໂພດ. ໂອ້ ຫວານໂພດບໍ່ເຖົ້າ? ຈັກແລ້ວ ບໍ່ໄດ້ຊີມ. ຄັນຫວານໂພດເອົາເຫັດລົງອີກ. ແຊບໆ ວ່າຊະ. ຂວດ ຂວດ ຢຸດ ຢຸດ ຢຸດຕຳ. ເອົາຂວດອອກແຕ່ຄົກ ແຕ່ສາກ. ໂອ້ ນັ່ງຄັກເນາະ ຂັດສະມາທິ ເຮັດ ເພິ່ນແບບໃດເພິ່ນພໍ ເອົາໄກ່ມາເຮັດ. ເອົາ ບັດຂວດພັດລົງຕຳອີກແຫຼະ ຂວດກໍເອົາຂຶ້ນຕິລູກ. ຕັກອອກໃສ່ຖ້ວຍໄປໃຫ້ແມ່ເຖົ້າກິນກັບແມ່ເຖົ້າບັດນີ້. ເອົາ ເຮັດ ມາຈັບເອົາເລີຍ. ຜູ້ເຮັດກິນ ເອົາ. ນີ້ເຮົາຄອມໄປທຳຜົນງານຫຼາຍ ອີກປະມານວັນເສົາພີ່ນ້ອງ ຢ່າລືມໄປເຊຍເພິ່ນເດີພີ່ນ້ອງເດີ. ອີກມື້ວັນເສົາ ມື້ວັນທີ 5 ເນາະ ທ້າວຄອມເພິ່ນຊິໄປທຳການສະແດງ ຟ້ອນໃນງານບຸນພະເວດນັ້ນເອງ ສະແດງສິລະປະວັນນະຄະດີ ງານບຸນພະເວດ ງານແລກໃນຊີວິດຂອງທ້າວເນາະ. ຟ້ອນເພງຫຍັງຄອມ? ເພງຫຍັງ? ເພງຫຍັງຫຳ? ບ້ານແມ່ເຮົາ ຊື່ເພງວ່າບ້ານແມ່ເຮົາເນາະ. ຝາກອັນ ຕຽມອັນຕິດຕາມຮັບຊົມເດີພີ່ນ້ອງ. ຜູ້ໃດໃຈດີກະໃຫ້ຕິບທ້າວຄອມແດ່ ຄັ້ງແລກໃນຊີວິດ. ເອົາ ໃສ່ຖ້ວຍໄປລູກ. ເຄ ເຄ ບໍ່ຈັກກິນຈັກເລຍ. ເອົາ ພຸ້ນ ໃສ່ກະໂຕກ ໃສ່ກະໂຕກ. ແຊບຫຼາຍ. ເອົາຕິບເຂົ້າມາ ຍໍໄປຫາແມ່ເຖົ້າໄປ. ໂອ້ ຍັງໃສ່ກະໃສ່. ກິນເຂົ້າຕອນແລງນີ້ ເອີ້ນກິນ ເອີ້ນກິນເຂົ້າແດ່. ມາເດີ ດຽວລູກດຽວຫຼານກິນເຂົ້າຕອນແລງກັບປົ່ນເຫັດ ຫຼານສາວມາໃຫ້ ເພິ່ນໄປເມືອງມື້ນີ້ ເຫັດເຟືອງແດ່ ໝາກມ່ວງແດ່ ໝາກຂາມແດ່ ສາມຢ່າງ ມາຕ້ອນແມ່ເຖົ້າ. ແມ່ເຖົ້າກໍຢູ່ເຮືອນ ແມ່ເຖົ້າລົງເຮືອນກະລ້າງໄດ້ຢູ່ ເຮົາບໍ່ໄດ້ໄປໃສ. ເດີ ກິນເຂົ້ານຳເດີ ຮ່ວມເດີ ຕອນແລງເດີ ຄຳເຂົ້າບັກໃຫຍ່ເດ້. ເຂົ້າກັບປົ່ນເຫັດເຟືອງນຳຍາຍເດີພີ່ນ້ອງ. ພຸ້ນນະ ແຫງນເຫັນດາວເລີຍບໍ່ແມ່? ບໍ່ ຄືແຫຼະ. ເປັນແນວໃດແຫຼະ? ແຊບ ແຊບບໍ່? ສີມືຫຼານຊາຍຕຳ. ຄົນເຮັດກິນແຊບເນາະ ພຸ້ນນະ. ອໍ ກິນນະແມ່ຄອມ ຮອດຍາມກິນແລ້ວກະເປັນອັນຢາກເບິ່ງຢາກຊົມແທ້ໃດ໋ ອັນກາຕູນຫະ ເອື້ອມແລ້ວກະເພາະໂຕຊິຂຶ້ນຫັ້ນນະ. ມື້ນັ້ນກະເຈັບກະເພາະຈົນວ່າບໍ່ໄດ້ໄປໂຮງຮຽນມື້ວັນສຸກຫະ. ເກັບເຂົ້າມາໃກ້ທ້ອງແມ່ ກິນ ກິນແຊບໆ. ຕິບເຂົ້າແມ່ໃສ່ຕິບດຽວ ຫ້າມຕິບເຂົ້າຮ້ອນນະ. ໂອ້ຍ ມັນຊິເບິດເນາະ. ປາກບວມດູ ປ້ອນມຶງດູບັກລວຍນະ. ເອົາມາບັກລວຍ. ກິນບໍ່? ເຮັດ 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 ເຮັດເຟືອງ ເຮັດເຟືອງ ເອົ້າ ນີ້. ໂອ້ຍ ກິນ ກິນເສີຍ. ຂອບໃຈ ຂອບໃຈປ້າບຸ້ມເດີ ຂອບໃຈຫຼາຍໆ ໃຫ້ຢູ່ດີມີແຮງ ໃຫ້ລ່ຳໃຫ້ລວຍກວ່າເກົ່າເດີ ຊື້ໄດ້ຂາຍໝານ ເຮັງໆ ລວຍໆ ສຸຂະພາບແຂງແຮງຕະຫຼອດໄປ. ອ້າວ ວິດີໂອນີ້ຈົບຄລິບໄວ້ສ່ຳນີ້ກ່ອນເນາະທຸກຄົນ ພົບພໍ້ກັນຄລິບໜ້າເດີ. ຜູ້ ບ່ອນກິນ ບ່ອນຢູ່ ບ່ອນນອນ ອະລີອະລໍໄດ້ນີ້ນະ. ຜູ້ ເຄື່ອງຫຼິ້ນຂອງຫຼິ້ນລູກຫຼານເພິ່ນກະສະຢູ່. ພົບພໍ້ກັນຄລິບໜ້າພີ່ນ້ອງ ສຳລັບຄລິບນີ້ສະບາຍດີ.